ຳລັບເພື່ອນໆທີ່ເປັນຄຣີເອເຕີ ມາຕິດຕາມ ແລກຕິດຕາມກັນ ກໍອາດຈະບໍ່ຮູ້ວ່າຜົມລາຍງານສາຍນ້ຳນີ້ປະຈຳ ຄືລຳໂດມໃຫຍ່ນີ້ເປັນແມ່ນ້ຳສາຍຫຼັກຂອງໝູ່ບ້ານ ຄືຕຳບົນໄລ່ໃຕ້ ຈະມີສ້າງໝູ່ບ້ານຢູ່ລິມຕະເຂັບລຳໂດມ ແຕ່ສະໄໝບັນພະບຸລຸດ ຫຼືວ່າຕົ້ນກຳເນີດຂອງໝູ່ບ້ານ. ວ່າງໆ ດຽວຜົມຈະເອົາກອນລຳຂອງປາດພື້ນບ້ານ ຄຸນພໍ່ພັນຈາ ຈັນແກ້ວ ມາລຳຢູ່ ເປົ່າແຄນ ແລ້ວກໍລຳໃສ່ຢູ່ກັບບັນຍາກາດລຳໂດມນີ້. ຜົມຫາເວລາຫາໂອກາດກັນຄັບ. ເປັນລຳໂດມທີ່ຜົມວ່າຍັງສວຍງາມ ແຕ່ວ່າທຸກມື້ນີ້ຄວາມຈະເລີນປ່ຽນໄປ ການວັດຖຸ ຫຼືວ່າຄວາມ ເຂົາຮຽກວ່າການພັດທະນາຄືບຄານເຂົ້າມາ ເຮັດໃຫ້ລຳໂດມນີ້ປ່ຽນໄປບ້າງ ໂດຍສະເພາະແມ່ນ້ຳນີ້ບໍ່ສາມາດທີ່ຈະລົງໃຊ້ອຸປະໂພກບໍລິໂພກໄດ້ແນ່ນອນ ເພາະວ່າອາດຈະມີສານປົນເປື້ອນອີ່ຫຍັງຈັກຢ່າງ. ອັນນີ້ຈະບໍ່ເວົ້າເຖິງ ໃນໝູ່ບ້ານຮູ້ກັນດີ, ແຕ່ວ່າເອົາບັນຍາກາດ ເອົາຄວາມງາມ. ໃກ້ໆນີ້ຈະມີຄົນຫາປາຢູ່ ກໍຍັງມີຢູ່ບ້າງທີ່ເຂົາຮຽກວ່າເປັນຊາວປະມົງໃນພື້ນທີ່ນີ້ ເພິ່ນຫາປາ ຫາເປັນອາຫານ ຫຼືວ່າຫາໄປຂາຍ ໄປລ້ຽງຊີບເຈົ້າຂອງ ເປັນລາຍໄດ້ເສີມ ພາຍເຮືອ ດັກຂ່າຍເອົາປາ. ປານີ້ຍັງຫຼາຍຢູ່ເດີຄັບ ສ່ວນມາກແຕ່ກ່ອນນີ້ຈະມີປາທຳມະຊາດທີ່ລົດຊາດກໍຖືວ່າດີ ແຕ່ວ່າຕອນນີ້ທີ່ເຫັນທີ່ເຂົາຢ່ອນເບັດ ຫຼືວ່າດັກປານີ້ ກໍຈະເປັນພວກປາໃຫຍ່ ປາກິນປານຳກັນນະຄັບ. ປາໃຫຍ່ກິນປານ້ອຍ ຄືປາຊະໂດພວກນີ້ນະຄັບ ຫຼືວ່າປາຕອງກາຍພວກນີ້. ສວຍງາມຢູ່ຄັບ. ຜົມຍັງມັກບັນຍາກາດແນວນີ້. ສະໄໝນ້ອຍໆ ຜົມກໍພາຍເຮືອມາຕັກນ້ຳ ເຂົາຮຽກວ່ານ້ຳຈັ່ນ ແລ້ວກໍມີສວນປູກແຕງ ປູກຖົ່ວ ປູກຢາສູບກໍມີຢູ່ ແຕ່ວ່າຊຸມື້ນີ້ບໍ່ມີແລ້ວ. ລິມຕະລິ່ງນີ້ກໍຈະເປັນໄມ້ປົກຄຸມໝົດແລ້ວ ເພາະວ່າຄົນບໍ່ໄດ້ໃຊ້ປະໂຫຍດຈາກແມ່ນ້ຳແລ້ວ. ເອົາບັນຍາກາດມາໃຫ້ເບິ່ງເດີຄັບເພື່ອນໆ.